ܥܐܕܐ ܕܒܪܘܢܝܐ ܐܘ ܥܐܕܐ ܕܒܪܝܬܐ. ܓܘ ܐܢܝ ܝܘܡܢ̈ܐ ܒܪܝܟܐ ܓܒ ܥܡܐ ܡܢܕܝܐ ܟܕ ܩܝܡܝ ܒܛܟܣܐ ܕܡܥܡܕܬܐ ܘܕܒܚܐ، ܒܦܪܡܬܐ ܕܚܝܘܐ ܘܛܝܪܐ ܘܝܬܒ ܦܪܡܢܐ ܘܒܬܪܗ ܣܗܕܐ ܥܠ ܕܐܗܐ ܦܪܡܬܐ ܒܪܝܟܬܐ ܘܕܟܝܬܐ. وزارة الثقافة حرصت هذا اليوم أن تحضر هنا على دجلة في بغداد، في أرض التعميد. ܪܒܐ ܡܘܣܡ ܠܗ ܒܠܐ ܘܙܝܪܘܬܐ ܕܡܪܕܘܬܐ ܕܗܕܪܐ ܠܐܟܐ ܥܠ ܢܗܪܐ ܕܕܩܠܬ ܒܓܕܕ ܒܐܪܥܐ ܕܡܥܡܘܕܝܬܐ ܒܦܘܪܣܐ ܕܥܐܕܐ ܕܒܪܝܬܐ ܒܪܘܚܐ ܐܢܫܘܬܐ ܡܢܕܝܐ ܘܡܫܘܬܦܐ ܥܡܝܗܝ. ܟܕ ܐܗܐ ܡܢܕܝ ܓܪܓ ܝܠܗ ܐܠܢ ܐܝܟ ܘܙܝܪܘܬܐ ܕܡܪܕܘܬܐ ܕܡܫܘܬܦܐ ܒܗܕܟܐ ܦܘܪܣܐ ܘܢܛܪܐ ܠܫܢܐ ܘܥܝܕܐ ܘܬܘܕܝܬܐ ܕܐܝܬ ܓܘ ܐܬܪܢ ܚܒܝܒܐ. الثقافات واللغات، هذا التنوع الثقافي الموجود في العراق. ܒܐܕ ܝܘܡܐ مبارك ܘܐܕ أعياد مباركة، ܐܬܐ ܠܢ ܐܚܢܝ ܣܘܪ̈ܝܐ من المكون المسيحي تحت قبة البرلمان، ܐܬܐ ܠܢ ܕܡܥܝܕܚ ܐܚܘܢܘ̈ܬܢ من إخواننا الصابئة ܒܐܕ ܝܘܡܐ مبارك، ܘܐܕ ܡܢܕܝ يعني يعزز الوحدة الوطنية واللحمة الوطنية بين كافة المكونات الشعب العراقي، ܘܡܬܡܢܚ إنه ܕܐܕ ܝܘܡܐ ܕܗܘ أمن واستقرار. ܐܢܝ ܝܘܡܢ̈ܐ ܚܡܫܐ ܘܚܘܪ̈ܐ ܓܠܐ ܠܗ ܓܘܝܗܝ ܡܪܝܐ ܡܘܕܐ ܠܗ ܠܓܢܗ ܓܘ ܒܪܝܬܐ، ܘܦܪܣ ܠܗ ܫܘܡܗ̈ܐ ܓܘ ܕܐܢܝ ܝܘܡܢ̈ܐ، ܘܡܫܘܬܦ ܠܗܝ ܡܢܝܢܐ ܡܢ ܡܫܬܐܠܢ̈ܐ ܘܚܘܪ̈ܕܩܢܐ ܡܢ ܟܠܝܗܝ ܛܝܦ̈ܐ ܘܬܘܕܝܬ̈ܐ ܓܘ ܗܘ ܥܐܕܐ، ܥܡܐ ܥܡ ܟܠܝܗܝ ܡܢܕܝܐ ܓܘ ܐܢܝ ܛܟܣ̈ܐ ܕܦܝܫܝ ܥܒܝܕܐ ܥܠ ܡܪܙܐ ܕܡܝܐ ܥܪܘܩܐ ܘܨܦܝܐ ܕܕܩܠܬ. يحتفل المندائيون في العراق والعالم هذه الأيام المباركة بعيد الخليقة وعيد البروناية. ܒܫܡܐ ܕܚܝܐ ܪܒܐ، ܟܐ ܡܙܝܚܝ ܡܢܕܝܐ ܒܥܝܪܩ ܘܥܠܡܐ ܒܕܐܢܝ ܝܘܡܢ̈ܐ ܒܪܝܟܐ ܒܥܐܕܐ ܕܒܪܝܬܐ ܘܥܐܕܐ ܕܒܪܘܢܝܐ. ܟܕ ܒܐܗܐ ܥܕܢܐ ܗܘܐ ܠܗ ܢܘܗܪܐ ܕܠܐ ܚܫܟܐ. ܟܐ ܡܙܝܚܚ ܒܐܗܐ ܥܐܕܐ ܒܨܠܘ̈ܬܐ ܒܠܝܠܐ ܘܝܘܡܐ، ܕܓܘܗ ܦܝܫ ܠܗ ܫܩܝܠܐ ܟܠܝܗܝ ܓܘܕܢ̈ܐ ܒܝܢܬ ܐܗܐ ܥܠܡܐ ܘܥܠܡܐ ܕܢܘܗܪܐ. ܗܕܟܐ ܓܠܐ ܠܗ ܫܘܡܗܐ ܕܡܪܝܐ ܘܗܘ ܒܒܪܝܐ ܠܥܠܡܐ ܕܢܘܗܪܐ ܥܠܝܐ. ܒܝܘܡܐ ܩܕܡܝܐ ܓܠܐ ܠܗ ܫܘܡܗܐ ܕܡܪܐ ܕܪܒܘܬܐ، ܘܒܝܘܡܐ ܕܬܪܝ ܓܠܐ ܠܗ ܫܘܡܗܐ ܕܡܪܝܐ ܥܠܝܐ، ܘܒܝܘܡܐ ܬܠܝܬܝܐ ܓܠܐ ܠܗ ܫܘܡܗܐ ܕܐܠܗܐ ܕܩܘܫܬܐ، ܘܒܝܘܡܐ ܕܐܪܒܥܐ ܡܪܝܐ ܕܠܥܠ ܡܢ ܟܠ، ܘܒܝܘܡܐ ܚܡܝܫܝܐ ܦܩܥ ܠܗܝ ܡܝܐ ܥܪܘܩܐ، ܡܢ ܕܐܢܝ ܡܝܐ ܦܝܫ ܠܗ ܒܪܝܐ ܟܠ ܡܢܕܝ. ܒܕܐܢܝ ܝܘܡܢ̈ܐ ܡܒܘܪܟܐ ܟܐ ܡܦܠܝܚ ܠܥܪܒܢܐ ܩܐ ܟܠܝܗܝ ܣܢܝܩ̈ܐ. ܒܛܠܒܐ ܝܘܚ ܡܢ ܚܝܐ ܪܒܐ ܕܡܚܡܐ ܘܢܛܪ ܠܥܝܪܩ ܘܠܒܪܢܫܘܬܐ ܟܠܗ. كل شيء. نقوم بهذه الأيام النورانية بالصباغ. تبريكات إلى شعبنا العراقي الحبيب وإلى أهلنا الكرام، سواء في داخل أو خارج العراق، بمناسبة حلول عيد البروناية الخليقة، خمسة أيام تمثل هذا العيد، وهي خمسة أيام. ܡܩܪܘܒܐ ܝܘܚ ܬܗܢܝܬ̈ܐ ܠܥܡܢ ܥܝܪܩܝܐ ܚܒܝܒܐ ܘܠܡܢܕܝܐ ܦܪܝܫܐܝܬ ܐܢ ܕܝܠܗܝ ܒܥܝܪܩ ܐܘ ܠܒܪ ܡܢܗ، ܒܦܘܪܣܐ ܕܐܬܝܬܐ ܕܥܐܕܐ ܕܒܪܘܢܝܐ ܐܘ ܥܐܕܐ ܕܒܪܝܬܐ، ܕܟܐ ܡܙܝܚܝ ܓܘܗ ܚܡܫܐ ܝܘܡܢ̈ܐ ܒܛܟܣܐ ܕܡܙܒܬܐ ܐܘ ܡܥܡܘܕܝܬܐ، ܥܡܐ ܥܡ ܛܟܣ̈ܐ ܐܚܪ̈ܢܐ ܕܦܝܫܝ ܥܒܝܕܐ ܒܠܝܠܐ ܘܝܘܡܐ. ܘܣܢܝܩܬܐ ܝܠܗ ܠܡܕܟܘܪܐ ܕܥܒܝܕ ܠܢ ܚܕܟܡܐ ܒܝܬ ܓܠܚ̈ܐ ܠܡܚܙܝܬܐ ܕܬܘܕܝܬܐ ܘܡܪܕܘܬܐ ܕܡܢܕܝܐ ܘܦܘܠܟܠܘܪ ܕܝܗܝ، ܘܡܣܘܩܒܠ ܠܢ ܚܕ ܡܢܝܢܐ ܡܢ ܦܪ̈ܨܘܦܐ ܪ̈ܘܫܡܝܐ ܐܝܟ ܡܫܬܐܠܢ̈ܐ ܓܘ ܫܘܠܛܢܐ ܐܘ ܡܛܟܣܝܬ̈ܐ ܥܡ ܪ̈ܫܢܐ ܕܫܪܒܬܐ، ܘܡܘܩܪܒ ܠܗܝ ܡܒܪܟܝܬ̈ܐ ܘܬܗܢܝܬ̈ܐ. جميل لأبناء الطائفة والتي تبين فلكلور هذه الطائفة الكريمة. باسم الحي العظيم نتقدم ܒܫܡܐ ܚܝܐ ܪܒܐ ܡܩܪܘܒܐ ܝܘܚ ܬܗܢܝܬ̈ܐ ܘܡܒܪܟܝܬ̈ܐ ܟܠܗ ܥܡܐ ܥܝܪܩܝܐ ܘܠܐܘܡܬܐ ܕܡܢܕܝܐ ܦܪܝܫܐܝܬ ܒܦܘܪܣܐ ܕܥܐܕܐ ܕܒܪܘܢܝܐ، ܥܐܕܐ ܕܒܪܝܬܐ. ܒܛܠܒܐ ܝܘܚ ܡܢ ܚܝܐ ܪܒܐ ܕܦܪܣ ܚܘܒܐ ܘܫܝܢܐ ܘܫܠܡܐ ܠܒܢܘܢ̈ܐ ܕܥܝܪܩ ܟܠܝܗܝ، ܘܡܣܚܒܪܬܐ ܕܐܝܙܓܕܐ ܟܠܗ ܛܝܦܐ ܕܥܝܪܩ ܠܒܪܘܟܐ ܐܗܐ ܥܐܕܐ ܓܘ ܐܪܥܐ ܕܥܡܕܐ، ܝܠܗ ܚܕܐ ܐܓܪܬܐ ܕܚܘܒܐ ܘܫܠܡܐ ܠܥܠܡܐ ܟܠܗ. وسلام إلى الأبد إن شاء الله. ܘܗܪ ܗܕܟ ܫܘܬܦ ܠܗܝ ܡܙܝܚܢ̈ܐ ܓܘ ܒܝܬ ܓܠܚܐ ܕܨܘܪ̈ܝܬܐ ܦܝܫ ܠܗ ܥܒܝܕܐ ܒܘܬ ܕܐܗܐ ܥܐܕܐ، ܗܘ ܕܡܘܚܙܐ ܠܗܝ ܠܡܪܕܘܬܐ ܘܛܟܣ̈ܐ ܕܦܝܫܝ ܥܒܝܕܐ ܓܘ ܕܐܗܐ ܝܘܡܐ. ܡܫܘܬܦ ܠܢ ܒܝܘܡܐ ܬܪܝܢܐ ܡܢ ܙܘܝܚܐ ܕܚܡܫܐ ܝܘܡܬ̈ܐ ܒܪܝܟܐ ܡܢ ܥܐܕܐ ܕܒܪܝܬܐ ܕܐܚܘܢܘ̈ܬܢ ܨܒܝ̈ܐ ܡܢܕܝܐ. ܡܪܝܡ ܐܫܘܪ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.